ክርን ሰእዮብ። ሰላም ዐለይኩም፣ ሓይሳም መተንስየት ክርን ሰእዮብ፣ ዮም 18 ማርስ ሰነት 2022 ጅምዐት ቱ። ከናይ ዮም ክርን ሰእዮብ ግነንበት አክባር እግል ቅረግልኩም ክሰልፍት አክባር። እት አዲስ አበባ ሰብዕ ኤረትርዪን እብ ሓድስ መኪነት ሞተው። መክተብ ላጅኢን ወዓይዲን አቶብያ፣ ለእግል ኤረትርዪን ለአንበተዩ ከደማት ለገብአ ልግበእ ሕሉል ኢረክበ። ምስር፣ እት ዮም 14 ማርስ፣ ዝያድ 30 ኤረትርዪን ጤልበት ልጁእ እስክ ኤረትርያ ዳገነት። ለዐበይ ርእስ አክባር ሰምዕ ጸንሐኩም፣ ተፋሲል ልተላሌ እግልኩም። እት ዮም 12 ማርስ ሳፍሮ ለዐለው አቃርቦም እግል ልሳርሖ ሓፍለት እንዴ አጀረው፣ አስክ መጣር ቦሌ አዲስ አበባ ገይሶ ለዐለው ኤረትርዪን እበ ሳደፈዮም ሓድስ መኪነት ሰብዕ ምኖም ክምሰል ሞተው ፖሊስ ሐረከት አዲስ አበባ ሐበረት። ሳፍር ለዐለት እም ምስል 4 ወ6 ሰነት ለአማሮም አጀኒታ፣ ወእግላ ለሳርሖ ለዐለው አቃርባ እተ ሓፍለት ሰበት ዐለው፣ ሳፍር ለዐለት እም ምስል ሐምስ መሳርሐታ እብ ብቆት ክምሰል ሞተው፣ ክልኦት ለእግሩዝ አጀኒታ፣ ሰዋግለ ሓፍለት ወዎሮት ምን መሳርሐታ እብ ድቁብ እንዴ ጃርሐው ምስተሽፈ አትያም ክም ህለው ተአመረ። ለሓፍለት ምስል ዲብ ገበይ እንዴ አከየት በጥል ለዐለት መኪነት ዐባይ ክምሰል ዳገሸት፣ አራይለ ብቆት ለገብኦ አንፋር እግል አድሐኖት ዲበ ገብአት ራዲት ብዙሕ ስዑባት ክምሰል ሳደፈ፣ ሰብ ስልጠት ሻፍገት ራዲት መዲነት አዲስ አበባ ሐበረው። ለብቆት ሳደፈት እተ ገበይ፣ ስርዐት መካይን ለለአነቅስ ለልሐብር አሻይር ወመራቀበት ሑድ እተ ሰበት ቱ፣ ክል ዶል እትለ ገበይላ ሐዋድስ ክምሰል ጀሬ ፖሊስ ሐረከት አዲስ አበባ ሐበረው። እግል ኤረትርዪን ላጅኢን ሌጠ ክድመት እት ኩርምት ለዐለት ሀይአት ላጅኢን ወዓይዲን አቶብያ፣ ቪዛት እንዴ መጸዮም፣ ምና ሰብ ስልጠት ናይ እዳረት ወሳይቅ ጠልበ ለዐለው ኤረትርዪን፣ ምን ዮም 3 ማርስ ከደማት እግል ለአንብት እግልኩም ቱ ብሁላም ምንመ ዐለው፣ አስክ እላ ለገብአት ክድመት ክም ኢረክበው ኤረትርዪን ላጅኢን ሸኩ ህለው። ለህይአት ቪዛት ማጽኦም ለሀላ ኤረትርዪን እት ዮም 3 ወ4 ማርስ እት መክተብ እንዴ መጸው እግል ልሰጀሎ ምንመ ተሐበረው፣ ቪዛት ለቦም ኤረትርዪን ስጁላም ምንመ ህለው፣ አስክ እላ ለገብአት ክድመት ክም ኢገብአት እሎም ዔተማታት ሐበረው። እብሊ ሰበብ፣ ብዝሓም ኤረትርዪን ላጅኢን ቪዛት ወቅቱ ለሐልፍ ክምሰል ሀላ እንዴ አሸረው ለዔማታት፣ ቀድየት ኤረትርዪን ላጅኢን እብ ቅዋት አምን አቶብያ ትትበሐስ ክም ህሌት፣ ወእሊ ተእኺር እሊ እት መደት ሐጫር ለተምም ክም ኢመስል ልትሀደግ ሀላ። ሰብ ስልጠት ሀይአት ላጅኢን ወዓይዲን ክምሰልሁመ፣ ውቅልት መፈወድየት ላጅኢን መነዘመት ምጅልስ ቅራን እት አዲስ አበባ፣ እግል ኤረትርዪን ላጅኢን ለልሀዩቡ ከደማት ሌጠ እትኩሩማም ክም ህለው እንዴ ልትሸረሕ ጻንሕ ቱ። ከደማት ናይለ መካትብ፣ ምን ዮም 26 ኖቨምበር ሰነት 2021 እንዴ አንበተ፣ ለእግል ኤረትርዪን ላጅኢን ለልትሀየብ ከደማት እትኩሩማም ክም ዐለ እንዴ ሐበረው ለዔማታት፣ እብሊ ለእብለም ሸምል ዓኢላት ወብዕድ አግቡይ እስክ ሳልሳይት ደውለት እግል ልሳፍሮ እስባታት ለአጀደደው ወምን ሐዲስ እግል ልሰጀሎ ለጠልቦ ኤረትርዪን ላጅኢን ክድመት ትኩርምት ምኖም ክም ዐለት ልትአመር። እግል መደት ረያም እት ሳልሳይት ደውለት እግል ልሳፍሮ እብ ተዕሊም ህዳይ ለምሸምል ዓኢላት ወብዕድ አግቡይ እስክ ድወል ቀርብ እግል ልሳፍሮ ለሰምሐ እሎም ብዝሓም ኤረትርዪን ምን መካትብ እግል ልትሀየቦም ለወጅብ ወሳይቅ ሰፈር እንዴ ኢረክበው፣ ምን ሰፈር ዕጡላም ክም ህለው ልትአመር። ሰሮም፣ ለእስክ ድወል ቀርብ እግል ልሳፍሮ እጅራአቶም ታምም ለሀላ፣ ዲብ አዲስ አበባ ለህለው ኤረትርዪን ላጅኢን፣ ለምን አዲስ አበባ እግል ልርከቡ ለወጅብ ለዐለ ወሳይቅ ክም ተአኸረ ምኖም፣ ብዝሓት ዓኢላት እት ከሳር ናይ ማል ክም ትከረየ ልትሀደግ ሀላ። ምስል እዜማት ዮም 14 ማርስ ሰነት 2022 ዝያድ 30 ኤረትርዪን ጤልበት ልጁእ እብ ቀስብ እስክ ኤረትርያ ክም ዳገነቶም፣ ሓለት ኤረትርዪን ላጅኢን እት ምስር ምን ቅሩብ ታብዕ ለህለው ጀሃት ሐበረው። እብ አሳስ ለትረከበት ሐብሬ፣ አዜመ ዐስሮታት ብዕዳም እግል ልጠረዞ እጁዛሞም ክም ህለው፣ ወላ ድግነ መትጸገት ሕቁቅ ልእንሳን እግል ኢለአሙረ እብ ስቱር ገብእ ክም ህሌ ለትረከበት ሐብሬ ተአፍህም። ሕኩመት ምስር አጀኒት ነኣይሽ ለትረከበቶም ኤረትርዪን ጤልበት ልጁእ፣ ቅደዮም እብ ገበይ ቃኑንየት እንዴ ኢትትርኤ፣ ወአሳስያይ ላተ ሕቁቆም እግል ኢልትሐፈዝ እሎም፣ እስክ ኤረትርያ ጠርዞም ክም ህሌት፣ መነዘመት ምጅልስ ሕቁቅ ልእንሳን እተ ሐልፈ ወርሕ የናይር እተ አፍገረቱ ተቅሪር እት ዕግብት ክም ዐለት ልትአመር። ውቅልት መፎድየት ላጅኢን መነዘመት ምጅልስ ቅራን እት ትርድት መቃወመት እንዴ ተአርኤ፣ ሕኩመት ምስር እት ዮም 24 ዲሰምበር ሰነት 2021፣ 24 ኤረትርዪን ጤልበት ልጁእ እብ ቀስብ እስክ ኤረትርያ ክም ዳገነት ለልትፈቀድ ቱ። መነዘመት ሕቁቅ ልእንሳን ኤረትርዪን ጤልበት ልጁእ እምበል ምራዶም፣ እብ ሒለት እስክ ኤረትርያ መዳጋኖም እት ብቆት ለካሬ ክምቱ እንዴ አሸረት፣ ምስር እት ረአስ ኤረትርዪን ጤልበት ልጁእ ትተብዕ ለህሌት ቃኑን፣ እግል ደሐን ወሕቁቅ ናይለ ጤልበት ልጁእ እት ወግም ለአታ ክም ኢኮን፣ እምበልሁመ፣ ሳጅኖት እግሩዝ እግል ታብጥር እንዴ ትጠለብ ጸንሐት ተ። ሐድ 300 ኤረትርዪን ጤልበት ልጁእ እት ለትፈናተ መዳይን ምስር እንዴ ሰጀነው፣ እግል ልጠረዞ ተወከቶም ልታከኩም ህለው ልትአመር። ሰብ ሰልጠት ጀዋዛት ምስር ለእስክ ኤረትርያ እግል ልዳጎኖም ለቀርሮ ኤረትርዪን ጤልበት ልጁእ፣ ምስል መሓሚን አው ምስል ሙቅልት መፎድየት ላጅኢን መነዘመት ምጅልስ ቅራን ክም ኢለትርእዎም ክል ዶል እት ልሸራሕ ጻንሕ ቱ። ሓይሳም መተንስየት ክርን ሰእዮብ፣ እግል ዮም ዱሉይ ለዐለ አክባር ዲብ እላ ታምም ሀላ። ምስል ክርን ሰእዮብ ትልሌኩም ሓይሳም መተንስያትና ዮም ክልኦት መውዱዕ እንዴ ጸበጥና ማጽአምኩም ህሌነ። ሰልፍ፣ ቅድየት ሸዐብ ለኢከድም እት ሕድ ለኢበየ አፍካር እት ሐንቴ ለትብል ርእስ ለዳሌ ዘዐት ሰእዮብ። ካልኣይ መውዱዕና፣ ምስል ባሸ መሀንድስ መሕሙድ መሐመድ ጅሜ ዲብ ኤረትርየመ ለመስል ንዛም ሕኩምቱ ለናስብ ለትብል መላይነ ዓድል ሳልሕ ለወደ መቃበለት ሳልሳይ ወነደንጎበ ክፋል። መታብዐትኩም ወመሻረከትኩም ዲብ እንሴ እብ ዘዐት ሰእዮብ እግል ነአንብት። ቅድየት ሸዐብ ለኢከድም እት ሕድ ለኢበየ አፍካር። ንዳል ሸዐብ ኤረትርያ እግል ሕርየት ብጉስ ዲብ እንቱ፣ እብ ፍንቱይ ፍንጌለ አፍካሮም እት ሕድ ለኢበይ ላኪን፣ እግል ኦሮት ሀደፍ ብጉሳም ህሌነ ልብለ ለዐለው ተናዚም ሰውረት፣ እብ ሰበት ለእት ሕድ ለኢበየ አፍካሮም ወአህዳፎም፣ ሰሐት ኤረትርያ ክልኦት ተንዚም ኢትቀድር እበ ልብል ምስምሳ፣ ሸዕብየት እግል ጀብሀት ተሕሪር ምን ሰሐት ኤረትርያ አፍገረታ። ጀብሀት ተሕሪር ምን ኩለ ኤረትርያ ቅፈተ እንዴ ረፍዐት ሱዳን ሐቆለ አቴት፣ ሓዛብ ወመጃምዕ ፍላን ወዕላን እንዴ ገብአት ዝያድ መርአይ ሐያት ተ። ምን እለ ዶል እላቱ ህዬ ኤረትርዪን ዲብ ኦሮት መሕበር እንዴ ትከለው ሐቴ እግል ልግብኦ ለኢቀድረው። ጀብሀት ዐባይ ህዬ እብ አፍ ምን ኢገብእ፣ ለእግሉ ትበገሰት አህዳፍ መቀደስ እንዴ ትረሰዐት፣ ቅያዳተ ወከዋድራ ለአቅረበ ምኖም ሱዳን ወድወል ከሊጅ ወለአሬመ ህዬ አብሑር እንዴ ተዐዳ፣ መንበረት እት ኦሮበ፣ አሜሪከ ወአውስትራልየ ሐራ። ሸዐብ ኤረትርየ ህዬ ሐንቴ ርሐመት ጀብሀት ሸዕብየት ተርፈ። ለሐቆ ጀብሀት ተሕሪር ፈግረት እት ሜዳን አው እት ሳሐት ኤረትርያ ባና ለተርፈት ጀብሀት ሸዕብየት፣ እት ሕሩር አራዲ ኤረትርያ፣ ዲብ ካርጅ ወዲብ ሐንቴ አባይ ለዐለ ሸዐብ ኤረትርያ እንዴ ኢተርፍ፣ ኩሉ ሐንቴ ምልከ አትየቱ። ለሳሐት ኤረትርያ ክልኦት ተንዚም ኢትቀድር እንዴ ትቤ፣ እግል ጀብሀት ተሕሪር ምን ቅርደ ለሐከተ ጀብሀት ሸዕብየት፣ ሜዳን እግለ ሰበት ተርፈ፣ ብድሆሀ እንዴ ረክበት፣ ኩሉ እት ሐንቴ መራቀባተ አትየቱ። ኤረትርያ ወሸዐባ ህዬ ክም ሐቴ መአሰሰት ናይ ኦሮት ነፈር እንዴ ገብአው፣ እት ሐንቴ ጀብሀት ሸዕብየት አው እት ሐንቴላ ንኢሸቶ ረሐመት ለአለቡ እስያስ አፈወርቂ ትከረው። ምን አምዕል ሜላድ ጀብሀት ሸዕብየት እስክ እለ ዮም፣ ረቅም ስሪ ናይ ጀብሀት ሸዕብየት እት እዴ እስያስ አፈወርቂ ነብር ምንመ ሀላ፣ እስያስ አስክ ትዳሌ ቄትላይ አቡከ ታለ ለትብል መሰል እንዴ ትነፈዐ፣ ግራላ ሐረ ኖሱ ምክራዮም ለአቅዋ እንዴ ተሐበዐ፣ እግል እሊ ሕነ ወአህዳፍነ ሌጠ ልብል ለዐለ መሽኡም ተንዚሙ፣ እት አላልሐዜ ደረጀት አውመ መርሐለት አብጽሐዩ። ለዲብ ጀብሀት ሸዕብየት ለዐለ ፈናታይ ደያናት፣ ቀባይል ወመናጥቅ ወቅባ፣ ምነ ናይ ጀብሀት ተሕሪር ለእከ ምንመ ዐለ፣ ጀብሀት ሸዕብየት አው እስያስ አፈወርቂ አስክ እለ ለሐዙ ለህለው መርሐለት በጽሖ፣ እሊ እግል አሽከል ኢቀድር አከይ መዋዲት ምን ተሐት ተሐት ምንመ ሸቀው እቡ፣ እብ ዛሂር ላኪን ተሓረበው። አስክ ዮም እንዴ ኢተርፍ ጀብሀት ሸዕብየት ናይ ፈናታይ ወቅበ ዐለት ዶል ልትበሀል፣ እብ ኩሉ አከይ አፍዓል ጀብሀት ሸዕብየት ለኢአግረሰው አንፋር አው ጅዙእ ምን ምጅተማዕ፣ ጀብሀት ሸዕብየት እት መደት ንዳል ሰኔት ዐለት። ሐቆ ሕርየት አኬት እንዴ ቤለው ለትካሐዱ ሑዳም ኢኮን። ጀብሀት ሸዕብየት ላኪን፣ እሊ ኩሉ ተጀርዩ ለህሌን ነሳይብ፣ ምስለ ለተአሰሳ ወለ በቅላት እት ኢኮን፣ ሐዳስ ለአምጸተ አለበ። ዲብ ሰብዒናት ናይለ ሐልፈ ቀርን፣ ምስል ሜላጅ ጀብሀት ሸዕብየት ለትወለዳ ቅቡ ወፈናተዮት እስክ እለ ዮም ልተላሌ ክም ሀላ ትትርኤ ለህሌት ሐቂቀት ተ። ከጀብሀት ሸዕብየት ሐብዐታት ኢኮን፣ እት ቅቡብ ወፈናታይ ምን ጀብሀት ዐባይ ተእከ ዐለት። ጀብሀት ተሕሪርመ፣ ለዲብ ሳሐት ኤረትርያ እት እንተ ለሸተየ አፍካራ ናይ ቀባይል፣ መናጥቅ ወተሐዝብ፣ ምስለ እንዴ ህርበት እቡ ዝያድ እንዴ ሸተተት ወትፈናጠረት፣ ሐተ ክም ኢተአወቂ ገብአት። እሉ ኩሉ መስለሐት ወጠን ለኢከድም፣ እብ ጀብሀት ተሕሪር ወጀብሀት ሸዕብየት ለትረአ፣ እት መደት ንዳል እግል ሕርየት እት ገብእ፣ ጀብሀት ተሕሪር አዜመ ምን ገብእ፣ ምን መትፈናጫል ኢደሐነት። ዮም፣ ጀብሀት ተሕሪር ዶል ልትበሀል ከተንዚም መዓርድ፣ ሒለቱ አክልአይ ህሌት፣ እግለ እት ጀብሀት ለህለው ምን ቅሩብ ለልአሙረ እንዴ አዘምነ ምኖም፣ ጀብሀት ተሕሪር መጅሙዐት ምን ኢትበሀለ ምን ገብእ፣ እስወ ጀብሀት ተሕሪር ምን እግል ልፈርጋ? መትፈናጣር ወፈንጨጋር ህዬ፣ እት ጀብሀት ወሸዕብየት ሌጠ እንዴ ኢገብእ፣ እት ኩሎም ኤረትርይን ልትርኤ ለሀላ ነሳይብ ቱ። ጀብሀት ሸዕብየትመ፣ ሐቆለ አምጸኩሃ እግልኩም ለትብል ሕርየት፣ ለዲብ መደት ንዳል እንዴ ደገለ ነብር ለዐለ ቅቡብ ፈናጣይ ወፈንጨጋር፣ ምን ሰነት 1991 ዝያድ እንዴ ወዴሕ መጽአ። ፈንጨጋር ወአከይ መቅርሕ ጀብሀት ሸዕብየት ላኪን፣ ምን ፈንጨጋር ወአከይ መቅርሕ ብዕዳም ኤረትርይን ለአክተልፍ። ጀብሀት ሸዕብየት መርአይ እንዴ ሐያት ተ፣ ፍንጥርት ምን ኢትገብእ፣ እሊ እብ ሬሕ አፍግር ምን ኤረትርያ እንዴ ሀርበ ድወል ብዕድ ነብር ለሀላ ሸዐብ ስካብ ክም ወከልአቱ አኪድ ቱ። እሊ ፍንጌ ሞት ወሐዮት ነብር ለሀለ ሸዐብ ኤረትርያ ህዬ፣ በክቱ እንዴ ሰነ ሸዕብየት፣ አድሕድ በልዐት አው እስያስ አፈወርቂ ለለሐዜ ዐለ አካን ክምሰል በጽሐ፣ ለበዝሐው ምናድሊን ምክራዮም አቅዋ። እለ ጋብአት ምን ኢትገብእ ወሸዕብየት እብ ትንፋሰ ምን ተሀሌ ኢኮን እት ኤረትርያ፣ እት ቁርበት እንዴ ኢተርፍ ኤረትሪ እብ ሐያቱ ኢነብረ። እግልሚ፣ ጀብሀት ሸዕብየት እምበል እኪት ሰኔት ሰበት ኢተአምር። ሸባብ ኤረትርያ መትፈናታይ እብ መናጥቅ ወቀባይል ወቅበ አድሕድ ምን ጀብሀት ወሸዕብየት ክም ወርሰዉ፣ እሎም እት ካርጅ እንዴ ገብአው እት መነሳት አተዋስል እጅትማዒ ሕድ በልዖ ለህለው ደሊል ካፊ ቶም። ዮም ለበዝሐው ኤረትርይን ርኩብ ለሀለ በክት ዐውለመት እንዴ ትነፈዐው፣ በደል እግል መስለሐት ሸዐብ ወወጠን ከድሞ፣ እት እበ አሕድ ወፈናታይ እንዴ ትፈረረው፣ አሕድ በልዖ ህለው። ምስል እሊመ፣ ለዲብ ረአስ ሸዐብ ኤረትርያ ጀረ ለሀለ ጀራይም ዝያድ ዲቡ እንዴ ረከዘው በደል ሸቁ፣ ብዝሓም ኤረትርይን እት ሽኡን ዐለም እንዴ ትከሰሰው፣ ልቡሉ ወኢልቡሉ ቅደይ ዐለም እንዴ ለሐልሎ ነብሮ ህለው። እሊ ምነ ሙራህቂን ስያሰት ላቶም ሸባባት አው አፍራድ ሌጠ እንዴ ኢገብእ፣ ምነ መዓረደት ሕነ ለልብሎ ተናዚም ወሓዛብ ስያሰትመ ልትረኤ ለሀላቱ። ወድ እሙ ክም እሙ ክመ ልትበህል፣ ኤረትርዪ ሸባባት እሊ እት ፍንጌሆም ልትረኤ ለሀለ አከይ መቅርሕ፣ ምነ ቀደሞም ለጸንሐዎም እት ለትፈናተ ሓዛብ ስያሰት ለህለው አበጅቶም ወሐዎም ወርሰዉ። እሊ ሸዐብ ኤረትርያ አስማዩ እግል ልጽበጥ ቃድር ለይሀላ፣ ፈጅርታ ለምን አህል ለልትፈራተክ ወእብ ሰበብ መትፈራታኩ ወኢውፋቁ ዲብ ኤረትርያ ሓክመት ለህሌት ዕሳበት እስያስ፣ ዝያድ 30 ሰነት እግል ትሕከም ቃድረት ለህሌት፣ ለሰበብ ለአሳሲ ናይ እሊ መዓረዳት እሊ ክምቱ ሸክ አለቡ። ምስል እሊመ ለበዝሐው መዓርዲን ኤረትርይን፣ እት ድወል ቀርብ ለነብሮ መስአለት ቅድየት ወጠን አውለውየት ኢለህዩበ። ብዝሓም ቅያዳት ናይለ ትፈናተው መዓረዳት፣ እግለ እት ካርጅ ለሀላ ሸዐብ ነድዋት አው ሰሚናራት ዶል ወዱ፣ ለገብአ ልግበእ ቅያዲ፣ አነ ዲብ ንዕመት እነብር ህሌኮ። ወአጀኒቼ ዲብ አሕሰን መዳርስ ደርስ ሀላ አው ደርሳ። ምን አጅል ሸዐብ ኤረትርያ ናድል ህሌኮ እት ኢኮን፣ እት ኤረትርያ መሕገዝ አለብዬ ልብል ሐቆ ገብአ፣ አኪድ እግል ክድመት ሸዐብ ወወጠን ብጉስ ክም ይሀላ ለተትከህድ መስአለት ኢኮን። ሓክመት ለህሌት ሸዕብየት ህዬ፣ እሊ እት ፍንጌ መዓረዳት ለሀለ ክላፍ አውመ ቅድየት ወጠን ለኢከድም አፍካር ሰበት አመረት ወርኤት፣ እስያስ አፍወርቂ እት ክል ምብላሱ መዓርዲን ክም አለቡቱ ለሸሬሕ። እስያስ ህዬ፣ እምበል እለ ህግየ እላ እት ሐያቱ አማን ባልስ ኢኮን። እለ 40 አው 30 ሰነት ዋዲ ለሀለ መዓረዳት ህዬ፣ ሐታ አምዕልመ ምን ገብእ፣ ቅድየት ኤረትርያ ካድም ኢኮን። ምን ኩሉ ለተአኬ፣ ለዲብ ሐንቴሆም ልትረቤ ለሀለ አጅያል፣ እሎም እንዴ መስላ ወምኖም እት ለአኬ መጽእ ሀላ። እሊ ዲብ ሕድ ለኢበዩ አፍካር ቱ ህዬ፣ አስክ እላ ሸዐብ ኤረትርያ ሻትት ለሀላ። ሓይሳም መተንስየትና፣ ቅድየት ሸዐብ ለኢከድም እት ሕድ ለኢበየ አፍካር እት ሐንቴ ለትብል አርእስ ዱሉይ ለዐለ ዘዐሰዮብ ተ ለሰመ ጸንሐኩም ወዲብላ ታመት ህሌት። እግል ሀላ ወሰኒ። ሆይ ወላሌና፣ ሆይ ወላሌና እግል ሀላ ወሰኒ። ስርሒት ምኖም ውላድ ገአወንን፣ አባይ ክደምዕ ሀላ ወደንን፣ ምግዳሁ ቃትን ሀላ ዊተንን፣ ማሕበር ክገንድል ሀላ ወሸንን። ሆይ ወላሌና፣ ሆይ ወላሌና ገንድል ሀላ ወሸንን። ስርሒት ምነ ውላድ ገአወንን፣ አባይ ክደምዕ ሀላ ወደንን፣ ምግዳሁ ቃትን ሀላ ዊተንን፣ ማሕበር ክገንድል ሀላ ወሸንን። ሆይ ወላሌና፣ ሆይ ወላሌና ገንድል ሀላ ወሸንን። ስርሒት ምነ ውላድ ገአወንን፣ አባይ ክደምዕ ሀላ ወደንን፣ ምግዳሁ ቃትን ሀላ ዊተንን፣ ማሕበር ክገንድል ሀላ ወሸንን። ሆይ ወላሌና፣ ሆይ ወላሌና ገንድል ሀላ ወሸንን። ስርሒት ምኖም ውላድ ገአወንን፣ አባይ ክደምዕ ሀላ ወደንን፣ ምግዳሁ ቃትን ሀላ ዊተንን፣ ማሕበር ክገንድል ሀላ ወሸንን። ሆይ ወላሌና፣ ሆይ ወላሌና ገንድል ሀላ ወሸንን። ኬረን ሰእዮብ። አሰላሙ ዐለይኩም ወረሕመቱላህ። ሳልሳይ ክፋል አቅቡላምኩም ህሌነ። ዲብ እለ ህድግ ክሱስ ንዛም ሕኩም ለከስስ ቱ። ንዛም ሕኩም ህዬ መርከዚ ወላ መርከዚ። ዲብ ዐድነ ህዬ ንዛም ሕኩም አዩ ምኖም ከብወ ጠዐመ እቡ እግል ንሕከም ሙስተቅበል። ንዛም ሕኩም ላ መርከዚ አክል አይ ፍርሰት ህሌት እግሉ እቱ እግል ንህደግ ቱ። መርሐበ ብከ ባሽ መሀንድስ፣ ዲብ ሳልሳይ ክፋል ምስል ራድዮ ሰእዮብ ትህሌከ። ኡስታዝ መሕሙድ፣ ጠብዓን፣ አዜ ሕነ ምን ሀድግ ዐልነ፣ ዲበ አወላይ ክፋል ወካልኣይ ክፋል ለሀደግነ ዲቡ ንዛም ሕኩም ወፈዋኢዱ እቱ ነሀድግ ዐልነ። ንዛም ሕኩም ላ መርከዚ ወፈዋኢዱ ዲቡ ነሀድግ ዐልነ ወተጃርብ ከማን ዲቡ ዳግም እግልነ ዐልከ ለተጃርብ ናይከ ወዲብለ ዐለም ለህሌት ናይ ድወል ተጃርብ። ጠይብ፣ አዜ ሕነ ሓለትነ ንርኤከ ምን ገብእ፣ ባሽ መሀንድስ፣ ዲብ ኤሪትርያ ሓለት ነመጥ መዒሺ ሙሽተረክ ሀለ እግልነ፣ ለጋልብየትነ ሐረስቶት ወሸቃሎ ወከማን ወሰብ ንዋይ ሕነ። ምን ለህዬ፣ ፊ ነፍስ አልወቅት ሓየት ዐባይ ዲብ ሕድ ለተአሻርከነ ህሌት። ንዳል ናይ 30 ሰነት እቡ ምስል ሕድ፣ ምስል እስትሽሃድ ለደፍዐነ ዲቡ ወጀረሕነ ዲቡ ወለጀአነ፣ ኩሉ ምስል ለሸዐብ ናይ ኤሪትርያ። ፈዲብ እለ ጠብዓን፣ ኤሪትርያ ለኢከ ምን ገብእ፣ ለአቃሊም ለናየ አቃሊም ህለ፣ ያኒ ታጅረት ተ ምን ጠቢዐተ፣ ዕጨይ ብዲበ፣ ፈሐም ብዲበ፣ ማይ ህለ ዲበ፣ ብትሮል፣ ደሀብ፣ በሐር፣ ቄወት፣ ዓሰ ለትፈናተ እሊ ሰርወት ቱ። ወአቃሊም ህሌት ህዬ ደይቀት ተ፣ አድብር ተ፣ ወሰዕነ አራዲ አለባኒ ወሰርወት ከማን ጠቢዕየት ዲበ አርደ ኢልትረከብኒ። ጠይብ፣ ሸዐብ ዎሮ ምስል ሕድ እንደ ናድል ዐለ ወምስል ሕድ እንደ ካፍሕ ዐለ፣ ፈንዛም ሕኩም ላ መርከዚ እንደ ወዴከ፣ ዲበ ተቅሲም ለሰርወት ሀል ምሽክለት እግል ትሕሰር ቀድር፣ ከፎ እግል ልትካፈሎ ሀድገ ዐልከ ሽወየ ትምትም አበልካሀ። ላኪን ሕነ እስኪ እብ ናይ ዐዳለት ናይ ውሰዕ እንደ ቤነ ንርአያ፣ ሰርወት እግል ትካፍል መሰለን ከበሳ ወሙንከፈዳት፣ ያኒ ሰርወ ሙተሳዊየ ኦሮትከ፣ ያኒ እንከፎ እግል ትካፍሎም ተትቀድር ለሰርወት። ትፈደል መሕሙድ። ያኒ ህና ንዛም አላመርከዚ ጠብዓን ሸጅዕ እኑ ለመናጥቅ፣ ያኒ ለውላያት ወሊ አው አቃሊም ልትዓወኖ፣ ወለሕኩመት ለዐባይ፣ ሕኩመት እትሓድየ ኒበል፣ ሕኩመት እትሓድየ መስኡለት ምነ ሰላመት ዐድ፣ ምነ እቅትሳድ ዐድ ከኩል፣ ያኒ ለሕኩመት ለዐባይ ንዛም ወደ፣ ጠብዓን ንዛም እቅትሳዲ እግል ለዐድ እግል ኩለ፣ ያኒ ለነፍዕ። ፈመሰለን መንጠቀት ሀለ ጠብዓን ዲብል፣ ሐተ ዲብ ህና አምሪካ፣ ያኒ መሰለን ህና መናጥቅ ህሌት ቀንየት፣ ያኒ እምካንያት ባ ወአይ ሓጀት። ወመናጥቅ ካልእ እምካንያቶም ሕድት ተ ሸወየ። ፈለሕኩመት ሚ ትወዴ፣ ተስሂላት ወዴ ፍንጌለ መጋጥዓት። መሰለን፣ ያኒ እለ መናጥቅነ ዲብ ሙንኸፈዳት መዛርዕ ሀላ ወመሻሪዕ ሀላ፣ መሰለን መንጠቀት ለስያ ለዐለት ዲበ ወበራተሎ ወለ ለዐለ ዲበ ምን ተሰነይ ጥባጥ አስክ ሕዱድ ሱዳን፣ ያኒ መናጥቅ ዝራዕየ ወሊታት ሀላ መሰለን። ፈእንተ ሚ ትወዴ፣ ተስሂላት እግለ ዑማል ወዴ፣ ዑማል እግል ልምጽኦ እግል ልሽገው፣ ያኒ ተስሂላት ወዴ እግሎም ወክዳ፣ ወለሕኩመት መሰለን ልትበኔ፣ ያኒ ናይ ጥሩቅ ወዴ፣ ጥሩቅ አዳም መሰለን ገድር ገይስ ወለአቀብል። ያኒ ተስሂላት ከምስል ልትወዴ፣ ወበርዱ ከማን ምን እግለ መሓፈዛት ለአዳመ መሰለን ሸቁል ብዘሕ ለአለቡ ደራኢብ ሑድ ልትወዴ ዲቡ እንተ መሰለን። ያኒ ክደ። ያኒ ተቅሲም ናይ ሰርወት ሕነ ሐቆ እምብል ካፈሎት ኢኮን ያኒ። ያኒ ለአዳም አይ ዋሕድ ሸገክ ህና እብ ለህበቱ ያኒ ረክብ። ፈእንተ ያኒ ሐተ ለመንጠቀት ለቀንየት መሰለን ዝራዐት ብዲበ ወደሀብ ብዲበ ወአይ ሓጀት ለሕኩመት ኢትካፍል እግለ አዳም ያኒ ለግሩሽ። እንሰር ዲብ አምሪካመ ለአዳም ኢካፍሎ ካፈሎት ኢሀላ፣ ላኪን ምን ለህይቡከ ፍርሰት ለህይቡከ እግል ትሽጌ። ያኒ ለመንጠቀት ለቀንየት መዕናሀ ሚ ቱ፣ ለአዳሙ ፍርሰት ቡ እግል ልሽጌ። ፈእንተ ለአዳም ምነ መንጠቀት ለሸቁል ለአለቡ ዲበ፣ ያኒ ለመዋሰላት ሰህል ወትወዴ፣ ቅጣራት ወደ መሰለን፣ ስከት ሐዲድ መሰለን፣ ምን ሙርተፈዓት ወደ ስከት ሐዲድ አስክ አቁርደት ወለ ለመንጠቀት ተሰነይ። ስከት ሐዲድ ፈው እንደ ልብሎ መጥኦ ዑማል ገይሶ ወለአቀብሎ ወልበለድ የኩን ፊሃ ሐረከ ያኒ። ፈእሊ ትርኤከ ንዛም አላመርከዚ እኑ ለእቅትሳድ ናየ በለድ ኩሉ ምስል እሊ ገብእ። ያኒ ለሐይስ ኩሉ። ፈመሰለን መንጠቀት ናይ አልበሕር አልአሕመር ናይ ሰምሀር ዓሳ ወሊታት ሀለ ዲቦ ሽኑ። ፈእንተ እሊ ትወዴ፣ ያኒ መሳንዕ ናይ አስማክ ወዴ ወክዳ ወክዳ። ወምን ደንካልያ መሰለን ከማን ጥሩቅ እሊ ትወዴ ዲብ መሳዋዕ ለመንጠቀት ዲብ እግል ልምጠው እግል ልሽገው። ህቶም ናይ ኖሶም ከማን ቦም ኬን። ፈለአዳም ኩሉ ያኒ ህናይ ያኒ ልትዓወን። ፈእሊ ትርኤከ ወለሕኩመት መሰለን ክምሰል ለቤለ ዐልኮ በዲር መሳንዕ ትወደ ለመናጥቅ ለሸቁሉ ሑድ ወሊ መሳንዕ ትወደ ዲቡ እንተ። መሰለን ህና ለደሀብ ምን ሙንኸፈዳት መሰለን ተሐመጡ ወህና ለመሳንዕ ናዩ ዲብ ሕተት ካልት ለሽቁል ለአለቡ ዲበ ዲበ ትወድዩ። ያኒ ዲበ አርድ ለጨቢብ ወዲበ ሙምክን መስናዕ ናይ ደሀብ ዲበ ምን ሙንኸፈዳት መሰለን እንደ ረፍዐከ ዲብ መስናዕ ዲብ ሙርተፈዓት እግል ቲደቅ ቀድር ያኒ። جدا، أيوة، أيوة. ለሰርወት ህዬ ለም ህዬ ምን እንሰር ፈግር ምን ሀላ ዲብ ኬን ህዬ ያኒ ልሸቄ ወለሱካን ህዬ ፋይደት ረክበ ምኑ። አይወ፣ አይወ። ወሐርተ ጠብዓን ለበለድ ህናይ፣ ያኒ ህናይ መፍቱሐት። እንተ መሰለን ዛቱ ለሙርተፈዓት ኢዐጅበተከ ምን ገብእ ሰክን ዲበ ህናይ ሙንኸፈዳት ዲበ ሰክን። ወሰብ ሙንኸፈዳት በለድ ሙርተፈዓት ዐጅበዮም ምን ገብእ ሙርተፈዓት ዲበ ሰክን። ፈለ እሊ ሕነ ወላኪን ለቀዋኒን ለናየ መንጠቀት እቡ፣ ያኒ ህናይ ተልተዝም። አይወ፣ መዕና ሀዘ፣ ያኒ፣ እስትስማር ሐዜከ ምን ገብእ፣ ወረ ምን መንጠቀት ብዕደት ዲብ ዐሰብ እግል ለአስተስምር ሐዘ ምን ገብእ፣ ላኪን ውላደ መንጠቀት ምስሎም ቱ ለልትፋሀም ወተርኪስ ምነ መንጠቀት ቱ ለነስእ። አይወ፣ አይወ፣ ወለ ምነ ሕኩመት ለዐል ወለ ምነ ሕኩመት ለዐባይ ነስእ። አይወ፣ ቀዋኒን ቀዋኒን ናይለ መንጠቀት እባ ቱ ለልጸበጥ። አይወ፣ አይወ፣ ለቀዋኒን ለናይ ዐድ ያኒ መሰለን፣ ዲብ መንጠቀት ናይ መሳዋዕ ዲቡ እግል ተስተስምር ወለ ምን ተሐዴ ዲብ ለቃኑን ላየ መንጠቀት። ጠብዓን መሳዋዕ ተበዕ ሙንከፈዳት ገብእ፣ ለቀዋኒን ናይ ሙንከፈዳት ልጠበቅ ዲብከ። ወሙርተፈዓት ጌስከ ምን ገብእ ለቀዋኒን ናይ ሙርተፈዓት ናይ ልጠበቅ ዲብከ። እንተ ትርኤ፣ ለአካን ለተዐጅበከ ዲበ ትገይስ። መዕና ሀዘ በእክትሳር ምን ንዛም ላ መርከዚ ዲብ ሕድመ፣ ያኒ መግሀፍ ዲብ ሕድ ኢለተውዴካኒ፣ ብዋጅብ ለሰርወትከ አስተፌድከ ምን ገብእ እግል ኩሉ ትከፌ። እግል ኩሉ። ወዲብ ሕድ ኢልትገሀፍኒ ለአዳም። ላ፣ ያኒ ዲብ ሕድ ኢልትገሀፍኒ። ጠይብ እስኪ ሱልጠት ከፎ ያኒ እግል ትካፍል ለትቀድር። ምን ትርኤ አዜ ዲብ ኤረትርያ ሱልጠት እትጃህ ኦሮ ተ ለህሌት። ዲብ መሰለን ዲብ ግዋሬና ረኤከ ምን ገብእ፣ ዲብ ሱዳን ረኤከ ምን ገብእ፣ ሙከውናት ብዙሓም ዲብ እንቶም ዲብ ኦሮ ሙከውን ተ ለህሌት፣ ለሱልጠት ዳይመን ኦሮት ሙከውን ተ ለህሌት። ዲብ ንዛም ላ መርከዚ፣ ዲብ ንዛም ላ ሱልጠት ህዬ ከፎ እግል፣ ያኒ ኩለ ለሙከውናት ዲብ ኤረትርያ ኩለ ውላድ ኩለ ለመናጥቅ፣ ያኒ ዲብ ሕኩመ መርከዚ፣ ሕኩመት ለዓል፣ ሕኩመት ለዐባይ ዲበ ሱልጠት ከፎ እግል ሊደወ ቀድሮ። አይወ፣ ለሕኩመት ለዐባይ፣ الحكومة هنا المركزية، يعني ለሸዐብ ኩሉ፣ الحكومة الفدرالية، يعني الحكومة المركزية، طبعا نظامنا الحكومة الفدرالية. أيوة، أيوة، الحكومة هنا الفدرالية أو الحكومة الاتحادية. الاتحادية. أيوة، الاتحادية ለንብና ዐና አው ለሕኩመት ለዐባይ ዲበ ንዛም ላ መርከዚ። እላ፣ ያኒ፣ ለተምሲል ናየ ዐድ ኩሉ ቱ። ፈመሰለን ለርኢስ ዐድ መሰለን ዲብ ህናይ ንዛም ላ መርከዚ ህዩ፣ እንትኻባት ዲቡ ለእተ፣ እንትኻባት ለአዳም ኩሉ ምን ኩለ ኤረትርየ እንትኻባት ወደ እግሉ። ፈለርኢስ ዐድ መሰለን መስኡል ምን ኩለ ዐድ ቱ፣ ወለ ለሕኩመት ለህናይ ለሉቃት ለናየ ዐድ እቡ ከትቡ ወትወዴ። ያኒ አሉቃት አልረስምየ ዲብ ዐድ ዲብ ለሀለ። ሀዘ መሰለን ዲብ ኤረትርያ ለሕኩመት ለዐባይ ለእትሓድየት እብ ትግርኛ፣ እብ ዐረቢ ወእብ ህናይ እብ ትግርኛ። መሰለን። መሰለን፣ ያኒ እብ ዐረቢ ወህናይ እብ ትግርኛ እቡ መሰለን መዓመላቶም እቡ ገብእ። ላኪን እት ሙንከፈዳት ሕነ ዐረቢ እቡ በስ ሕነ ንትዓመል። መሰለን። ወሙርተፈዓት እብ ህናይ እብ ትግርኛ እቡ ልትዓመል። ትግርኛ መሰለን እግል ልትዓመል ዐለ ሐሰብ ክያር ናይ ሸዐብ። ላኪን ዐለ ኬፎም። ክያር ናይ ሸዐብ ቱ ለኩሉ፣ ክያር ናይ ሸዐብ ቱ። ላኪን አነ አምስለት መሰለን ሀይ በቀ ዲብ ህናይ እት ከነዳ መሰለን፣ ያኒ ፈረንሲ መንጠቀት ህሌት ፈረንሲ እብ ልትሃገው፣ ህናይ ኩቤክ ልቡለ። ወለመናጥቅ ካልእ ሀለ እንግሊዚ እብ ልትሃገው። ፈለመንጠቀት እት ኩቤክ ዐልኮ አነ አያም ኦሮ፣ እት ኩቤክ ዲብ ትገይስ ለበለድ ኩሉ አዳም ፈረንሲ እብ ልትሃገው፣ ሻራቱ ኩሉ ፈረንሲ ወተለፍዝዮናቶም ፈረንሲ ወአይ ሓጀት። ዲብ ኬን ከነዳ ለዐል? አይወ፣ ከነዳ። ወላ ህናይ ምን እለ ዐድ ምና ህና ሐቆ ትፈግር ክደ በረ እንግሊዚ እብ ልትሃገው ዲብ ህናይ መንጠቀት ካልእ። ፈለሕኩመት ለዐባይ ለርኢሶም መሰለን ዲብ ኹጥበት ወላ ሐቆ ወዴ፣ አወል እብ ሂገ ሐተ እበ ልትሃጌ። ሀደ በጥር ተበ ሂገ ለካልአይት እበ ልትሃጌ። እግል ለአዳም ክሉ እሊ ልግበእ። ዓድል እግል ልግበእ እንዲኮን፣ አዜ መሰለን ለሕኩመት ለደ ለህሌ ዲብ ዐድና፣ ሲያሲ እብ ህና እብ ትግርኛ ቱ እብ ልትሃጌ። ምን ተአምረ ተአምረ፣ ምን ኢተአምረ ኢተአምረ። ኢተአምረ ኖስከ ተአምር። ጠይብ፣ ኡስታዝ መሕሙድ፣ አዜ ዲብ፣ ያኒ፣ ዙሉም ቱ። ዙሉም ቱ፣ ተማም። ፈንዛም ላ መርከዚ ዳኢመን ንዛም ናይ ዐዳለት፣ ናይ ሙሳዋት፣ ወንዛም ናይ ቃኑን ቱ፣ ወንዛም ከማን፣ ያኒ፣ እሊ ወዴ ቱ፣ ያኒ፣ እብ ቃኑን ለገይስ ቱ። ተማም። ፈአዜ እሊ እግል ትጠብቅ ሐዜከ ምን ገብእ ዲብ ኤረትርየ፣ እስኪ፣ እንክፎ እግል ልትጠበቅ ቀድር። ኤሪትርየ በለድ ምን እስትዕማር 30 ሰነት ወደሐን ዲክታቶር ወዲክታቶር ከማን አክጠር ምን ዲክታቶር ለትትሐከም ለህሌት 30 ሰነት። እስኪ እንክፎ እግል ተስተብደ ቀድር፣ እንክፎ እግል ትጠብቁ ቀድር። እስኪ ባዕድ ዲብ እለ ያኒ ምባጽሕ እንተ። ሽክረን ጀዚለን። አወል እሊ ሰኣል እሊ ለሰአልከኒ ዘ ሬከ ሰኣል ሙህም ጅደን። ያኒ እለ ለጠሪቀት ለባ ጠብቁ ለብዳየት ሸቁል ሽውየ ተሐዴ። ያኒ ጠሪቀት ያኒ ንዛም አላመርከዚ እግል ትጠብቅ፣ አደ መሰለን ብዛት ዲብ ኤሪትርያ፣ ፈምትወደ፣ አደ መሰለን ዲብ ኤሪትርያ ዐለ ሐሰብ ረአየ አነ፣ እለ ሕኩመት እለ ሐቆ ትገይስ መሰለን፣ ምትወደ ሕኩመ መአቀተ ትወደ። ሕኩመ መአቀተ ለተስይር አልአዕማል፣ ያኒ ሕኩመ መአቀተ ትወደ ወልሕኩመ አልመአቀተ መሰለን ምነ ከፋአት ለነ ኤሪትርይን፣ ያኒ መሰለን አደ ለአዳም ዲበ ሕኩመት ለህለ፣ ዲበ ሕኩመት ለውዘራእ ወለ ለህለው ኢትዳገኖም ኩሎም። ላኪን ለሕኩመት ለመአቀተት ተሐረ ምኖም። ምን አዳም ለሀለ አዳም ለክብረት ለቡ እሊታት እሊ መአቀተት ተይኮ ወሐሬኑ ምነ ሙተዐልሚን ወለ ሰብ ለከፋአት ለቡ ምነ መዓረደት መሰለን፣ አው እሊታት ወደ ብእሽራፍ ጄሽ። ለጄሽ አና ፊ ረአይ ለጄሽ ለኤሪትሪ ያኒ ለዐመልየት እለ ኩለ ለዐቀባህ ቱ። عشان البلد ما تكون فوضى يعني. يعني النظام ወደ፣ حكومة مؤقتة ወደ፣ ወመዓረደት ሻርኮ ዲባ፣ መሰለን፣ وبإشراف الجيش، عشان نتأكد أنه ኤሪትርያ الآن ዕድዋና ሕዳም ኢኮ፣ ድማኑ ትገረብ አለው። ፈእለ ለክበጠት እግል ኢትምጣዕ፣ እንተ ወለ ለጄሽ፣ ያኒ፣ ዕቀበት ትብሎ። ጄሽ ሸቅሎም ሚ ቱ? ዕቅበት ናይ ዐድ። ጄሽ ዲብ ሲያሰት ዲብ ኢልትደኸል ወለ ሐቴ። ሽፍተ ኬፍ? ወበዕዴን ሐቆለ ሕኩመት፣ አው እግል ልፈስር ለሽውየ ከማን። ለሕኩመት አላመርከዝየ እንኮ ትገብእ፣ ያኒ፣ ክምሰል ለንዛም ላመርከዚ። ምትወዴ እንተ፣ ያኒ፣ በርለማን ሙአቀት ወዴ፣ በርለማን ሙአቀት ወመሓክም ሙአቀተ ወህናይ፣ ሙምክን ተክታር ህናይ ረኢስ፣ ህናይ ሙአቀት አው ተዕምል ህናይ ለጅነ አው፣ ያኒ፣ ሓጀ الناس تتفق عليها። ወለአቃሊም ከማን ሙምክን ለረኢስ አቅሊም ለደል ሀላ ከማን ዲ መሰለን ዐለ ሐሰብ አቃሊም ሙአቀተን ማ እሉ ትወዴ። ወኪደ ሕኩመ ሙአቀተ ትወዴ። ፈእሊ ሐቆለ ሕኩመ አልሙአቀተ ዐለ ሐሰብ ረአይ ወዐለ ሐሰብ ከማን ራብጠት ከማን ራብጠት አብናእ ሙንኸፈዳት አልኤሪትርያ ዲብ እለ ዲብ ትትሃኬ ሙእተመር ወዴ። ሙእተመር እግል ዐድ ኩሉ። ኩሉ ለዐድ ሙእተመር ወዴ ሓጀት፣ ያኒ፣ ዐቅድ እጅትማዒ ልቡሉ ሓጀት ህሌት፣ መዕናሃ አኑ ተአተፍጎ ዲበ አሳስያት። ያኒ ትብሎ ሕነ ምስል እግል ንንበር፣ ያኒ አይ ዋሕድ መሰለን ለሕቁቁ ትትሐፈዝ እግሉ። ፈኩሉ ለዐድ ምነ ውጅሃእ ናየ ዐድ ወለ ሲያሲይን ምን አልሙነዘማት አሲያሲየ ወሙነዘማት አልሙጅተማዕ አልመደኒ ወእሊታት ለአዳም ኩሉ ተአክቡ ከሙእተመር ወዴ። ሙእተመር ወዴ ወለአዳም ለአተፍቅ አልዐቅድ አልእጅትማዒ ልቡሉ። ያኒ ዐቅድ መካተበት ወዴ። መካተበት እንደ ወዴከ ትብል፣ ያ እኽዋና፣ ንሕነ ነተፍቅ። እሊ ሰብ ሙንኸፈዳት፣ አሃ፣ እንቱም ሚ ቱ፣ ያኒ ጠለባትኩም ሚ ቱ? ንሕነ ንብሎ ጠለባትና اللغة العربية፣ አሃ፣ ካልእ፣ እሊ ተዕሊምነ ከምስል እግል ልግበእ ነሐን፣ وما أعرف ከምስል እግል፣ ወኪድ፣ ወእንቱም ሰብ ናይ ሙርተፈዓት ሄኑ ምትሐዱ፣ كده كده ከነ ሐድ፣ ወደንካልያ ምትሐዱ፣ كده كده። እሊ ልትከተብ፣ እሊ ኩሉ እንዶ ትከተበ እሊ ሚ ቱ፣ ለእተፍቅ አዳም ዲበ አሳስያት፣ ለሓጃት ለኢልትቀየር። ያኒ መሰለን ለሓጃት ለኢልትቀየር መሰለን፣ ዲቡ ተተፍቅ ወእሊ ሚቱ ለዐድ ለሀውያቱ ሙክተልፍ ቱ። ሰለስ ሀውየት። እሊ ሀውየት ሙንኸፈዳት ሰቃፈ الإسلامية العربية ወናይ ሙርተፈዓት ሰቃፈት ትግርኛ ذات الغالبية المسيحية وثقافة العفر الإسلامية في ደንካልየ። على العموم ለአዳም ለአተፍቅ ዲባ አሳስያት። شفت كيف؟ ዲባ አሳስያት ዲቡ ሐቆ አተፈቀ ልትከተብ እሊ። እሊ ለአሳስያት እሊ ኩሉ ልትከተብ ወሐቆለ እሊ ሙእተመር፣ ሐቆለ ሙእተመር እሊ ለዐቅድ ለእጅትማዒ ዲበ ሐቆ ተሃጌኩም እለ፣ ያኒ ለበርለማን ለሙአቀት ድስቱር ከትብ። ነዓም። ወለድስቱር ሙአቀት በርዱ ገብእ። ጠብዓን ድስቱር ሙአቀት ገብእ ወሐርቴን ለአዳም ህና ያኒ ሰውት እቱ። ገብኡሉ ወለ ኢትገብኡሉ እንደ ቤለው። እስትፍታእ ገብእ ዲብ። እስትፍታእ ገብእ ዲብ። አይዋ፣ المرحلة الثالثة دستور، لأنه يعني النظام اللامركزي እምበል ድስቱር ኢነፍዕ። ያኒ ኦሮት መሰለን ዮም ሕኩመት ሐተ ትገብእ ንዛም ላመርከዚ ልብሉከ፣ ወፋንጎሕ ኦሮከ አሊ ዲክታቶር ኦሮ አቲ ወገልባካ። እንቅላብ ወደ፣ እንቅላብ ወደ ወቀይሩ። أحكام عرفية ልብለክ። አይወ፣ ወቀይሩ ሕነ ሓለት ጠዋሪ ዲበ ህሌነ ልብለከ ወለ ገሌ። ፈእሊ እንተ ምን ድስቱር ወድ፣ ወለ ሸዐብ ልብል ሕነ እሊ ድስቱር ኢንቀይሩ إلا باتفاقية الشعب። ፈድስቱር ወደ፣ ድስቱር ህና ሙአቀት ትትበህል ወሐቆሁ በጋ إحصاء سكان ትወዴ። نعم. إحصاء سكان أول ለዐደድ አዳም ተሐስብ في الخارج ولا اللاجئين ولا الአዳም الإريتريين ህለው حول العالم። نعم. ያኒ ተሐስቦም ወዲበ እተ إحصاء ዲቡ ከማን ያኒ ሙምክን ትሰአሎም፣ ያኒ እንቱም ምን ሙንኸፈዳት እንቱም ወለ ሙርተፈዓት ወለ ምን አይ አካነት ወደ ክደ ለአዳም ህናይ ለአሽር ዲበ። ፈለሕኩመት ተአምር፣ ያኒ ዐደድ المنخفضات مثلا كذا مليون، وعدد مرتفعات كذا، ወደንካልየ كده، ዐደድ ለስካን ተአምሩ፣ ያኒ الحكومة። ፈእንተ፣ ያኒ ለንዛም ለዲሞቅራጢ ወለ ተምሲል፣ ያኒ ዲበ በርለማን ናይ ሕኩመት ለዐባይ፣ ዐላ ሐሰብ ስካን። ተዕዳድ፣ ዐላ ሐሰብ ስካን ከገ። ዐላ ሐሰብ ስካን። ፈእንተ ላብደ፣ ያኒ ንዛም ህና ዲሞቅራጢ እግል ትውዴ፣ إحصاء سكان ትወዴ። ንዛም ዲሞቅራጢ ላመርከዚ እግል ትውዴ። አይወ፣ ንዛም ላመርከዚ ዲብ ህና አምሪከ إحصاء ወዱ ኩሉ 4 ሰነ على ما أعتقد ولا كم سنة። ያኒ إحصاء ወዱ። ወለ ዐደድ ተምሲል ዲበ ሕኩመት ዲበ ህና እት ዋሽንግቶን ልትቀየር ዐላ ሐሰብ አዳም። ዐላ ሐሰብ ዐላ ሐሰብ አዳም። እሉ መሰለን ውላየት፣ እለ ውላየት ለአዳመ ባድሓ ወለ ውላየት አዳመ ሐደ ወለ ሙመስሊን በርለማን ዲበ ለህለው ልትቀየሮ ዐላ ሐሰብ ዐደድ ስካን። ፈለሕሳብ ናይ አዳም ሙህም ቱ። ያኒ መሰለን፣ እንተ ሙሽ መዕናሃ እግል ቲበል፣ ምንቶም አቅለብየቱ ምን እግል ቲበል፣ አይ ዋሕድ ሐቁ ተህይቦ እንተ። نعم. شفت كيف؟ ወለስካን ልትሐሰብ ወአይ ዋሕድ ዐላ ተምሲል፣ ያኒ ዓድል ወድ። شفت؟ እለ መርሐለት እሊቱ። መርሐለት التعداد السكاني። شفت؟ كتابة دستور እምቤ ወሐቆሁ إحصاء سكان ትወዴ። وأنا من رأيي ሐቆ እለ عودة اللاجئين። نعم. عودة اللاجئين ኤሪትሪይን ለትሽታመ ለዲበ ዓለም። نعم. ያኒ عودة اللاجئين ትብል። እሊ ምን ضمن الآليات ናይለ ተጥቢቅ ናይለ ተጥቢቅ ንዛም ሕኩመት። ፌደራሊ። አይወ፣ نعم። ንዛም نعم። እግል ትጠብቅ ሐዜ ከም በርዱ عودة اللاجئين ግዴ። عودة اللاجئين ወድ። አይወ፣ ያኒ አዳም ሽቱት እንተ እተየ ልትወደ ሕኩመት ዳይመት። نعم። ዐዶም በልሱ። نعم. አዳም ዐዶም በልሱ ሐቆሃ፣ ሐቆ ኩሉ አዳም ሐደረ ገዱም ወትገሳ ወዐደዱ ተአመረ ወአይ ሓጀት እተ እንትኻባት ወድ። جميل. አዜ እንትኻባት ወደ እንትኻባት ናይ ረኢስ ወላ በርለማን። እብ እንትኻባት ኸትመ፣ ያኒ ለንዛም እግል ልጠበቅ 100% አክሩ፣ ያኒ እንትኻባት ለገብእ። አይወ፣ جميل. አክሩ እንትኻባት እብ ገብእ፣ ወሕኩመት ላመርከዝየ ትትከወን፣ ወሕኩመት ላመርከዝየ አዳም ልተፍግ ኩሉ 4 ሰነ እንትኻባት ወለ ኩሉ 6 ሰነ ዐላ ሐሰብ እምካንያት። ዐላ ሐሰብ አድስቱር ቱ፣ ዐላ ሐሰብ አድስቱር። ዐላ ሐሰብ አድስቱር። ያኒ ተማም። አይወ፣ ትፈደል። ተማም ኡስታዝ፣ ተማም፣ ተማም ኡስታዝ። ዝያደት ብከ ወላ፣ ያኒ፣ አነ ሽወይ ክደ يمكن قاطعك وكذا، ያኒ፣ ትዋስል። ላ፣ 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 በስ አነ ወስክ ሐታ አልኮን ህና፣ ያኒ፣ ለሕኩመት፣ ለንዛም አላመርከዚ፣ ያኒ፣ ዳኢመን፣ ያኒ፣ ለድስቱሩ፣ ያኒ፣ ቃብል للتعديل። ያኒ፣ للتعديل። አይወ፣ ያኒ፣ መሰለን፣ ድስቱር ለናይ አምሪካ ተዕዲል ሐስለ ዲብ ተቅሪበን፣ ما أعرف، 10 مرات ولا كم مرات وهذا، ላኪን ለተዕዲል እብ ሚ ቱ፣ ተዕዲል በመዋፈቀት በርለማን። አይወ፣ አይወ፣ ለበርለማን ወለ ህና ለውላያት። ወለ ውላያት። ለውላያት أهم شيء في النظام، في النظام اللامركزي. النظام اللامركزي، فالنظام اللامركزي، ያኒ ለድስቱር ተግይሩ፣ ድስቱር ቱ፣ في النهاية ድስቱር ቱ ለልሐክሙ። ንዛም ላመርከዚ ድስቱር ቱ ለልዐቅቡ። አይወ። ሊኮን፣ ያኒ፣ እሊ ኢኮን ድስቱር ቱ ለልዐቅቡ። ለድስቱር ممكن قابل للتعديل في كل كم سنة كده، ممكن ያኒ قابل للتعديل لو في له حوجة. لو في له حوجة. تمام. أيوة. شكرا جزيلا أستاذنا باش مهندس محمود محمد جمع. እግል ለሀብከናቱ ዮም ሸሬሕ ወነድወት፣ እግል ኩሉ ሸዐብ ኤሪትርያ እግል ኩሉ አስተፌድነ ምነ። ወህተ ብክሱስ ንዛም ሕኩም ለከስስ ቱ፣ ንዛም ሕኩም ላመርከዚ ወዲብ ዐድነ እክል አይ ፋኢደት እግል ሊደ ቀድር ወእክል አይ ከፎ እግል ነጠብቁ እንቀድር ለትብል ቱ። ወእብለ እንዴ አትሌኮ ህዬ፣ ሓይሳም መተንስየትና ናይ ዮም ህድግነ ምስል ባሽ መሀንድስ መሕሙድ መሐመድ ጅሜዕ፣ ዲብ እለ ክሉሳም ህሌነ። ወደሐንኩም ወሰላመትኩም ወደሐንካ። شكرا أستاذنا محمود محمد جمع፣ እብ ስሜት መተንስየት እግል ሐምደከ እፈቴ። ሓይሳም መተንስየትና ናይ ዮም በርናምጅና እግል ነአትምም አክባር እግል እድገምግልኩም። እት ዮም 12 ማርስ ሳፍሮ ለዐለው አቃርቦም እግል ልሳርሖ ሓፍለት እንዴ አጀረው፣ አስክ መጣር ቦሌ አዲስ አበባ ገይሶ ለዐለው ኤረትርይን እበ ሳደፈዮም ሓድስ መኪነት ሰብዕ ምኖም ክምሰል ሞተው ፖሊስ ሐረከት አዲስ አበባ ሐበረት። ሳፍር ለዐለት እም ምስል 46 ሰነት ለአማሮም አጀኒታ፣ ወእግላ ለሳርሖ ለዐለው አቃርባ እተ ሓፍለት ሰበት ዐለው፣ ሳፍር ለዐለት እም ምስል ሐምስ መሳርሐታ እብ ብቆት ክምሰል ሞተው፣ ክልኦት ለእግሩዝ አጀኒታ፣ ሰዋግለ ሓፍለት ወዎሮት ምን መሳርሐታ እብ ድቁብ እንዴ ጃርሐው ምስተሽፈ አትያም ክም ህለው ተአመረ። ለሓፍለት ምስል ዲብ ገበይ እንዴ አከየት በጥል ለዐለት መኪነት ዐባይ ክምሰል ዳገሸት፣ አራይለ ብቆት ለገብኦ አንፋር እግል አድሐኖት ዲበ ገብአት ራዲት ብዙሕ ስዑባት ክምሰል ሳደፈ፣ ሰብ ስልጠት ሻፍገት ራዲት መዲነት አዲስ አበባ ሐበረው። ለብቆት ሳደፈት እተ ገበይ፣ ስርዐት መካይን ለለአናቅስ ለልሐብር አሻይር ወመራቀበት ሑድ እተ ሰበት ቱ፣ ክል ዶል እትለ ገበይላ ሐዋድስ ክምሰል ጀሬ ፖሊስ ሐረከት አዲስ አበባ ሐበረው። እግል ኤረትርይን ላጅኢን ሌጠ ክድመት እት ኩርምት ለዐለት ሀይአት ላጅኢን ወዓኢዲን አቶብያ፣ ቪዛት እንዴ መጸዮም፣ ምና ሰብ ስልጠት ናይ እዳረት ወሳይቅ ጠልበ ለዐለው ኤረትርይን፣ ምን ዮም 3 ማርስ ከደማት እግል ለአንብት እግልኩም ቱ ብሁላም ምንመ ዐለው፣ አስክ እላ ለገብአት ክድመት ክም ኢረክበው ኤረትርይን ላጅኢን ሸኩ ህለው። ለህይአት ቪዛት ማጽኦም ለሀላ ኤረትርይን እት ዮም 3 ወ4 ማርስ እት መክተብ እንዴ መጸው እግል ልሰጀሎ ምንመ ተሐበረው፣ ቪዛት ለቦም ኤረትርይን ስጁላም ምንመ ህለው፣ አስክ እላ ለገብአት ክድመት ክም ኢገብአት እሎም ዔተማታት ሐበረው። እብሊ ሰበብ ብዝሓም ኤረትርይን ላጅኢን ቪዛት ወቅቱ ለሐልፍ ክምሰል ሀላ እንደ አሸረው ለኤማታት፣ ቀድየት ኤረትርዪን ላጅኢን እብ ቅዋት አምን አቶብያ ትትበሐስ ክም ህሌት፣ ወእሊ ተእኺር እሊ እት መደት ሐጫር ለተምም ክም ኢመስል ልትሀደግ ሀላ። ሰብ ስልጠት ሀይአት ላጅኢን ወዓይዲን ክምሰልሁመ ውቅልት መፈወድየት ላጅኢን መነዘመት ምጅልስ ቅራን እት አዲስ አበባ፣ እግል ኤረትርዪን ላጅኢን ለልሀዩቡ ከደማት ሌጠ እትኩሩማም ክም ህለው እንዴ ልትሸረሕ ጻንሕ ቱ። ከደማት ናይለ መካትብ ምን ዮም 26 ኖቨምበር ሰነት 2021 እንዴ አንበተ፣ ለእግል ኤረትርዪን ላጅኢን ለልትሀየብ ከደማት እትኩሩማም ክም ዐለ እንዴ ሐበረው ለኤማታት፣ እብሊ ለእብለም ሸምል ዓኢላት ወብዕድ አግቡይ እስክ ሳልሳይት ደውለት እግል ልሳፍሮ እስባታት ለአጀደደው ወምን ሐዲስ እግል ልሰጀሎ ለጠልቦ ኤረትርዪን ላጅኢን ክድመት ትኩርምት ምኖም ክም ዐለት ልትአመር። እግል መደት ረያም እት ሳልሳይት ደውለት እግል ልሳፍሮ እብ ተዕሊም ህዳይ ለምሸምል ዓኢላት ወብዕድ አግቡይ እስክ ድወል ቀርብ እግል ልሳፍሮ ለሰምሐ እሎም ብዝሓም ኤረትርዪን ምን መካትብ እግል ልትሀየቦም ለወጅብ ወሳይቅ ሰፈር እንዴ ኢረክበው፣ ምን ሰፈር ዕጡላም ክም ህለው ልትአመር። ሰሮም፣ ለእስክ ድወል ቀርብ እግል ልሳፍሮ እጅራአቶም ታምም ለሀላ፣ ዲብ አዲስ አበባ ለህለው ኤረትርዪን ላጅኢን ለምን አዲስ አበባ እግል ልርከቡ ለወጅብ ለዐለ ወሳይቅ ክም ተአከረ ምኖም፣ ብዝሓት ዓኢላት እት ከሳር ናይ ማል ክም ትከረያ ልትሀደግ ሀላ። ምስል ዕዜማት ዮም 14 ማርስ ሰነት 2022 ዝያድ 30 ኤረትርዪን ጤልበት ልጁእ እብ ቀስብ እስክ ኤረትርያ ክም ዳገነቶም፣ ሓለት ኤረትርዪን ላጅኢን እት ምስር ምን ቅሩብ ታብዕ ለህለው ጀሃት ሐበረው። እብ አሳስ ለትረከበት ሐብሬ፣ አዜመ ዐስሮታት ብዕዳም እግል ልትጠረዞ እጁዛሞም ክም ህለው፣ ወላ ድግነ መትጸገት ሕቁቅ ልእንሳን እግል ኢለአሙረ እብ ስቱር ገብእ ክም ህሌ ለትረከበት ሐብሬ ተአፍህም። ሕኩመት ምስር አጀኒት ነኣይሽ ለትረከበቶም ኤረትርዪን ጤልበት ልጁእ፣ ቅደዮም እብ ገበይ ቃኑንየት እንዴ ኢትትርኤ፣ ወአሳስያይ ላተ ሕቁቆም እግል ኢልትሐፈዝ እሎም፣ እስክ ኤረትርያ ጠርዞም ክም ህሌት፣ መነዘመት ምጅልስ ሕቁቅ ልእንሳን እተ ሐልፈ ወርሕ የናይር እተ አፍገረቱ ተቅሪር እት ዕግብት ክም ዐለት ልትአመር። ውቅልት መፈወድየት ላጅኢን መነዘመት ምጅልስ ቅራን ትርድት መቃወመት እንዴ ተአርኤ፣ ሕኩመት ምስር እት ዮም 24 ዲሰምበር ሰነት 2021፣ 24 ኤረትርዪን ጤልበት ልጁእ እብ ቀስብ እስክ ኤረትርያ ክም ዳገነት ለልትፈቀድ ቱ። መነዘመት ሕቁቅ ልእንሳን ኤረትርዪን ጤልበት ልጁእ እምበል ምራዶም፣ እብ ሒለት እስክ ኤረትርያ መዳጋኖም እት ብቆት ለካሬ ክምቱ እንዴ አሸረት፣ ምስር እት ረአስ ኤረትርዪን ጤልበት ልጁእ ትተብዕ ለህሌት ቃኑን፣ እግል ደሐን ወሕቁቅ ናይለ ጤልበት ልጁእ እት ወግም ለአታ ክም ኢኮን፣ እምበልሁመ፣ ሳጅኖት እግሩዝ እግል ተአብጥር እንዴ ትጠለብ ጸንሐት ተ። ሐድ 300 ኤረትርዪን ጤልበት ልጁእ እት ለትፈናተ መዳይን ምስር እንዴ ሰጀነው፣ እግል ልትጠረዞ ተወከቶም ልታከኩ ክም ህለው ልትአመር። ሰብ ሰልጠት ጀዋዛት ምስር ለእስክ ኤረትርያ እግል ልዳጎኖም ለቀርሮ ኤረትርዪን ጤልበት ልጁእ፣ ምስል መሓሚን አው ምስል ሙቅልት መፈወድየት ላጅኢን መነዘመት ምጅልስ ቅራን ክም ኢለትርእዎም ክል ዶል እት ልሸራሕ ጻንሕ ቱ። ሓይሳም መተንሴት ክርን ሰእዮብ። ለእግል ዮም እዱልያሙ ለዐልና በርናምጅና ዲብ ልተምም ሀላ። መታብዐትኩም ወመሻረከትኩም ዲብ እንሰኤ ጅምዐት ሓሪት እንሻአላህ እብ ብዕድ በርናምጅ እግል ንምጸኩም ቱ። አስኩ ደሐን አስምኖ።